ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ସମସ୍ତଙ୍କୁ ଆମର ଟେକ୍ନିକାଲ ସୂର୍ଯ୍ୟ 02ରେ ବହୁତ ବହୁତ ସ୍ୱାଗତ। ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ପଇସା କେବେ ମିଲବା, ଆପଣମାନଙ୍କର ବହୁତ ସାରା କମେଣ୍ଟ ବି ରହୁଛେ। ଆଗରୁ ବି ମୁଇଁ ଆପଣମାନକେ ଜଣେଇ ଆସୁଛେଁ ଜୁନ୍ ମାସେ ପଇସା ମିଲବା ବୋଲିକରି। ଆର୍ ଏଥର ଯେନ୍ଟାକି ଆପଣମାନେ ଦେଖବାର୍ ଲାଗି ପାଇପାରବେ ଯେ ଆପଣକେ କେବେ ମିଲବା, ଆପଣ ଏରିଆରେ କେବେ ଆସବା, ସବୁ ଡିଟେଲ୍ ଆପଣଙ୍କର ନିଜର ମୋବାଇଲରେ ଆପଣ ଚେକ୍ କରିପାରବେ। ତାର୍ ସଙ୍ଗେ ସଙ୍ଗେ ଆପଣ କେନ୍ ପ୍ଲଟ୍ରେ କେତେ ଟଙ୍କା ପଇସା ପାଇବେ। ସବୁ ପ୍ଲଟ୍ରେ ତ ବୀମା ଇନ୍ସୁରାନ୍ସ ସମାନ ନାଇଁ ଆସେ। କେନ୍ ପ୍ଲଟ୍ରେ 1000, 2000, 3000, 4000 ଏନ୍ତା ବି ଆପଣଙ୍କର ପ୍ଲଟ୍ ଉପରେ ଆଇସି, କେନ୍ଥି 500, କେନ୍ଥି 200, ଏନ୍ତା ବି ପ୍ଲଟ୍ ଉପରେ ଆଇସି ଆଜ୍ଞା। ତ ଯାହାକି ଆପଣ ନିଜର ମୋବାଇଲରେ ବି ଚେକ୍ କରିପାରବେ, ଏଥିଲାଗି କୌଣସି ଟେନସନ୍ ନେବାର ନା। ତାର ଆଗରୁ ଯଦି ଆପଣମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବେ, ନିହାତି ସବସ୍କ୍ରାଇବ୍ କରି ରଖିଥନ୍ ଆର୍ ଆରାମସେ ଅପଡେଟ୍ ମାନେ ଦେଖବାର୍ ଲାଗି ପାଇପାରବେ। ପହଲା ନିଜର ମୋବାଇଲର ଯେକୌଣସି ଗୋଟେ ବ୍ରାଉଜର ଓପନ୍ କରିଦିଅନ୍। ଓପନ୍ କରିଦେଇ ସାରିଲା ପରେ ଆପଣମାନେ ଫସଲ ବୀମା, ମନେ ରଖନ୍, ଏତ୍କି ଲେଖିକି ନିଜର ମୋବାଇଲରେ ସର୍ଚ୍ଚ କରିଦିଅନ୍। ସର୍ଚ୍ଚ କରିଦେଇ ସାରିଲା ପରେ ଆପଣଙ୍କର ମୋବାଇଲରେ ଏଇଭଳିଆ ଇଣ୍ଟରଫେସ୍ଟା ପଳେଇ ଆସବା, PMFBY, ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା, ଯେନ୍ଟାକି ତାର ମେନ୍ ଅଫିସିଆଲି ୱେବସାଇଟ୍ ଉପରେ ଆପଣମାନେ ପଳେଇ ଆସବେ। ତାପରେ ଆପଣଙ୍କର ମୋବାଇଲରେ ଏଇଭଳିଆ ଇଣ୍ଟରଫେସ୍ଟା ପଳେଇ ଆସବା। ଆସଲା ପରେ ଦେଖନ୍, ଇନେ ଯେନ୍ଟାକି ତାର ଟୋଲ୍ ଫ୍ରି ନମ୍ବର ବି ଆପଣଙ୍କୁ ଦିଆଯାଇଛେ, ଯେନ୍ଟାକି ଆପଣ ଯେକୌଣସି ସମସ୍ୟାର ସମାଧାନ କରବା ଲାଗି ଚାହୁଁଛନ୍, 1447, ମନେ ରଖନ୍, ଏଇ ନମ୍ବରକେ ବି ଆପଣମାନେ କଲ୍ କରିକରି ସମସ୍ୟାର ସମାଧାନ କରିପାରବେ। ଆଉ ଗୋଟେ ଏବେ ବଡ଼ କଥା ହେଲା, ଦେଖନ୍, ଇନେ ଯେନ୍ଟାକି ଆମର ଚାଷୀ ମାନେ ଦେଖବାର୍ ଲାଗି ଚାହୁଁଛନ୍ ଆପଣଙ୍କର ଆପ୍ଲିକେସନ୍ ଷ୍ଟାଟସ୍ ବିଷୟରେ, ମୁଇଁ ଆଗରୁ ନିହାତି ଆପଣଙ୍କ ଭିଡ଼ିଓ ବନେଇଛେ, ଆପ୍ଲିକେସନ୍ ଷ୍ଟାଟସ୍ ଉପରେ ଆପଣମାନେ ଯାଇକରି ବି ଚେକ୍ କରିଦିଅନ୍। ଏବେ ଆମେ ଦେଖମା ଯେ ଆମେ କେତେ ପରିମାଣରେ ଆମରଟା କ୍ଲେମ୍ ହେଲା ନା କି ନାଇଁ ହେବା, ସବୁ ଡିଟେଲ୍ ଦେଖବାର୍ ଲାଗି ଚାହିଁପାରିବେ। ତ ଆପଣ ଦେଖିପାରୁଥିବେ ଫାର୍ମର କରନ୍ application for crop insurance yourself, ମନେ ରଖନ୍, ଏଇ ଜାଗାରେ ଆପଣମାନେ କ୍ଲିକ୍ କରିଦିଅନ୍। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଆପଣକେ ଦୁଇ ପ୍ରକାର ଅପସନ୍ ଆପଣକେ ଅଫିସିଆଲି ୱେବସାଇଟ୍ରେ ଦେଖବାକେ ମିଲବା। ପହଲା ହେଲା ଦେଖନ୍ ଆପଣଙ୍କର ଲଗ୍ଇନ୍ ଫାର୍ମର, ଆଉ ଗୋଟେ ହେଲା ରେଣ୍ଡର୍ସ ଫାର୍ମର। ଏ ଦୁଇଟା ଅପସନ୍ ଆପଣଙ୍କର ରହିଯାଉଛେ। ତ ଆପଣ କାଣା କରିବେ, ଲଗ୍ଇନ୍ ଫାର୍ମର ଉପରେ ଆପଣମାନେ କ୍ଲିକ୍ କରବେ। ମନେ ରଖନ୍, ଇନେ ଯେତେବେଲେ ମୁଇଁ ଆପଣଙ୍କର ସାମନାରେ କ୍ଲିକ୍ କରିଦେଉଛେ, ଆପଣଙ୍କର ଏଇଭଳିଆ ଇଣ୍ଟରଫେସ୍ଟା ପଳେଇ ଆସବା। ପହଲା ଇନେ ଦେଖନ୍, ଇନେ ଆପଣଙ୍କର ମୋବାଇଲ ନମ୍ବରଟା ମାଗୁଛେ। ତ ଆପଣ କାଣା କରବେ, ଆପଣ ଯେତେବେଲେ CSC ସେଣ୍ଟରକେ ଅନଲାଇନ୍ କରିଥିଲେ, ଅନଲାଇନ୍ କଲା ସମୟରେ ଯେନ୍ ରସିଦ ପାଇଛନ୍ CSC centre ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାରେ ଯେନ୍ ନମ୍ବରଟା ଆପଣ ରେଜିଷ୍ଟ୍ରେସନ୍ କରିଥିଲେ, ସେ ନମ୍ବରଟାକେ ଆପଣ ଇନେ ଦେଇଦେବେ ଆଜ୍ଞା। ଆପଣ ଯେନ୍ 10 ଡିଜିଟାଲ ମୋବାଇଲ ନମ୍ବର ଇନେ ଦେବେ। ଦେଇ ସାରିଲା ପରେ ଦେଖନ୍, ଇନେ ଯେନ୍ ଇ କ୍ୟାପଚା କୋଡ଼୍ଟା ରହିଯାଉଛେ, ଇ କ୍ୟାପଚା କୋଡ଼୍ଟା ଗୋଟେ ଭରିଦେବେ। ରିକ୍ୱେଷ୍ଟ OTPରେ ଆପଣମାନେ କ୍ଲିକ୍ କରି କରି ଆପଣଙ୍କର OTP ଆସବା, ସେ OTP ଦେଲା ପରେ ଆଗକେ ଆପଣ ପ୍ରୋସେସ୍ ବଢ଼ବେ। ତ ଆସନ୍, ଆପଣଙ୍କର ସାମନାରେ ମୁଇଁ କରିଦେଉଛେ, ଯେନ୍ଟାକି ଆପଣଙ୍କୁ ଜାଣବା ଲାଗି ଟିକେ ସୁବିଧା ହେବା ଆଜ୍ଞା। ତାପରେ ଦେଖନ୍, ଇନେ ଯେନ୍ଟାକି ଆପଣଙ୍କର ଇ ଯେନ୍ ଡଟ୍ ଦଉଛେ, ଇ ଜାଗାରେ ନାଇଁ ଲେଖବେ ଆପଣ, ଇ ସାଇଡ଼୍ରେ ଯେନ୍ଟାକି ଆପଣଙ୍କୁ OTP ଦେବା ପଡ଼ବା, ଇ ଜାଗାରେ ଆପଣମାନେ OTPଟା ଫିଲ୍ଅପ୍ କରବେ। ଚାଲନ୍, ଆପଣଙ୍କ ସାମନାରେ ମୁଇଁ OTPଟା ଫିଲ୍ଅପ୍ କରିଦେଉଛେ, ଯେନ୍ଟାକି ଆପଣଙ୍କୁ ଜାଣବା ଲାଗି ସୁବିଧା ହେବା। ଦେଖନ୍, ମୁଇଁ ଆପଣଙ୍କ ସାମନାରେ OTPଟା ଫିଲ୍ଅପ୍ କରିଦେଲି। ତାପରେ ଦେଖନ୍, ଆପଣ ଇନେ ଗୋଟେ ଜିନିଷ୍ ମାର୍ଜିନ୍ ରଖିଥନ୍ ଯେ ଆପଣ ଯେତେବେଲେ OTPଟା ଦଉଛନ୍, ଇ ଜାଗାରେ ଦିଆଯାଉଛେ, ଆର୍ ଇ ଯେନ୍ ଡଟ୍ ଦଉଛେ, ଇ ଜାଗାରେ ନାଇଁ ନେ। ତ ତେଣୁକରି ଇ ଜିନିଷ୍କେ ଆପଣ ଟିକେ ଧ୍ୟାନ ଦେବେ। ତାପରେ ରହିଲା ଆପଣଙ୍କର ସବମିଟ୍ ଅପସନ୍ ଆଜ୍ଞା। ଇ ସବମିଟ୍ ଅପସନ୍ରେ ଆପଣମାନେ ସବମିଟ୍ କରିଦିଅନ୍। ଇନେ ଯେତେବେଲେ ଆପଣମାନେ ସବମିଟ୍ କରୁଛନ୍, ଆପଣଙ୍କର ମୋବାଇଲରେ ଏଇଭଳିଆ ଇଣ୍ଟରଫେସ୍ଟା ପଳେଇ ଆସୁଛେ। ଦେଖିପାରୁଥିବେ ଆପଣଙ୍କର ସାମନାରେ ଆଜ୍ଞା, ଯେନ୍ଟାକି ଆପଣଙ୍କର ଆପ୍ଲିକେସନ୍ ଡିଟେଲ୍, ଯେନ୍ଟାକି ଆପଣ ନିଜର ନାଁଟା ଏଇ ଜାଗାରେ ମେନସନ୍ ହେଇଯାଉଛି। ଆପଣଙ୍କର ସାମନାରେ ଦେଖିପାରୁଥିବେ, ନିଜର ନାଁଟା ଏଇ ଜାଗାରେ ରହିଲା, ଆପଣଙ୍କର ବାପାର, ଜେଜେବାପାର ନାଁ ରହିବା, ତାପରେ ଆପଣଙ୍କର ଯେନ୍ ଫାର୍ମର ID, ଆପଣଙ୍କର ଆଡ୍ରେସ୍, ଏନ୍ତା ସବୁ ଡିଟେଲ୍ ଆପଣମାନେ ଗୁଟେ ଗୁଟେ କରି ଦେଖବା ଲାଗି ପାଇପାରବେ ଆଜ୍ଞା। ତାପରେ ଅଛେ ଦେଖନ୍, ଆମେ ଯେତେବେଲେ ଦେଖବା ଲାଗି ଚାହୁଁଛୁ, ତେବେ ତାହେଲେ ଆପଣଙ୍କର ପଲିସି ନମ୍ବରଟା ବି ଏଇ ଜାଗାରେ ଆପଣଙ୍କର ଶୋ ହେଇଯାଉଛେ। ଇ ହିସାବେ ଆପଣମାନେ ସବୁ ଦେଖବା ଲାଗି ପାଇପାରବେ। ତାପରେ ଆମେ ତଲକେ ଟିକେ ପଳେଇ ଆସ୍ମା। ପଳେଇ ଆସ୍ଲା ପରେ ଦେଖନ୍, ଇନେ ଯେନ୍ଟାକି ଆମର ରିଲାଏନ୍ସ କମ୍ପାନୀ, ଯେହେତୁ ଆମର କଳାହାଣ୍ଡି ଜିଲ୍ଲା, କଳାହାଣ୍ଡି, ବରଗଡ଼, ଇଟା ମାନେ ଯେନ୍ଟାକି ନୂଆପଡ଼ା, ଇଟା ମାନେ ଯେନ୍ଟାକି ଆମର ରିଲାଏନ୍ସ କମ୍ପାନୀ ଅଛେ। ଆଉ ଚାରଟା, ଆମର ତିନିଟା କମ୍ପାନୀଟା ଏଇ ବର୍ଷ ଆମର ପ୍ରୋଭାଇଡ଼ କରୁଛେ, ଆପଣମାନେ ଜାଣିଛନ୍। ଗୋଟେ ହେଲା ଆପଣର ରିଲାଏନ୍ସ, ଆଉ ଗୋଟେ ହେଲା SBI, ଆଉ ଗୋଟେ ଫୁଟୁର କମ୍ପାନୀ, ଯେନ୍ଟାକି ତିନିଟା କମ୍ପାନୀ ଏଇ ବର୍ଷ ପ୍ରୋଭାଇଡ଼ କରିଛେ। ତ ଆପଣ ତଲକେ ଟିକେ ଯେତେବେଲେ ପଳେଇ ଆଉଛନ୍, ପଳେଇ ଆସ୍ଲା ପରେ ଦେଖନ୍, ଇନେ ଯେନ୍ଟା ଆଉ ଗୋଟେ ଜିନିଷ୍ ମନେ ରଖିଥନ୍, ଇ ଯେନ୍ ସାଇଡ଼୍ରେ ଆଜ୍ଞା, ଗୋଟେ ହେଲା ଆପଣଙ୍କର ଭିଲେଜ୍, ଆଉ ଗୋଟେ ହେଲା ଆପଣଙ୍କର କେତେ ଏରିଆ, ଫାର୍ମର ପ୍ରିମିୟମ୍ କେତେ ଟଙ୍କା ପ୍ରିମିୟମ୍ ଚାଷୀ ଭାଇ ଦେଇଛନ୍, ଗଭର୍ନମେଣ୍ଟ ପ୍ରିମିୟମ୍ କେତେ ଟଙ୍କା, ଆମର ସରକାର କେତେ ପ୍ରିମିୟମ୍ କରିଛନ୍, ପଲିସି ଷ୍ଟାଟସ୍ ଆପଣମାନେ ଯେନ୍ଟାକି ଆମର ଏପ୍ରୁଭ୍ ହେଇଯାଇଛେ। ତାପରେ ରହିଲା ଆଜ୍ଞା ଦେଖନ୍, ଇ କ୍ଲେମ୍ ଡିଟେଲ୍ ଭ୍ୟୁ, ଇନେ ଆପଣଙ୍କୁ ସିଲେକ୍ଟ କରିବା ପଡ଼ବା। ମନେ ରଖନ୍, ଆପଣ ଟିକେ ଜାଣବା ଲାଗି ମୁଇଁ ଆଉ ଟିକେ ସୁବିଧା କରିଦଉଛେଁ। ଦେଖିପାରୁଥିବେ ଆପଣଙ୍କ ସାମନାରେ ଯେନ୍ଟାକି ଆପଣଙ୍କର ଭ୍ୟୁ, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ ଆଜ୍ଞା। ଏପ୍ରୁଭ୍ ଜାଗାରେ ତର ଆପଣଙ୍କର ରାଇଟ୍ ସାଇଡ଼୍ ରହିବା, ଯେନ୍ଟାକି ଆପଣ ଖାଇ ସାଇଡ଼୍ରେ। ତ ଏଇ ଯେନ୍ ଭ୍ୟୁ ଅପସନ୍ ରହୁଛେ, ଇନେ ଆପଣମାନେ ସିଲେକ୍ଟ କରବେ। ଏଇନେ ଯେତେବେଲେ ଆପଣମାନେ ସିଲେକ୍ଟ କରବେ, ଆପଣଙ୍କର ମୋବାଇଲରେ ଏଇଭଳିଆ ଇଣ୍ଟରଫେସ୍ଟା ପଳେଇ ଆସବା। ମନେ ରଖନ୍, ଆପଣଙ୍କ ସାମନାରେ ମୁଇଁ କ୍ଲିକ୍ କରୁଛେଁ, ଦେଖୁନ୍, ଆପଣଙ୍କ ସାମନାରେ ଦେଖିପାରବେ, ଯେଟା ମୁଇଁ ଏବେ କ୍ଲିକ୍ କରିଦଉଛେଁ। କ୍ଲିକ୍ କରିଦେଇ ସାରିଲା ପରେ ଦେଖୁନ୍, ଇନେ ଆପଣଙ୍କର ବତାଲା ଆକାଉଣ୍ଟ ନମ୍ବର, ଏଇ ଜାଗାରେ ଲେଖବା ଆଜ୍ଞା। ମନେ ରଖୁନ୍, ଆପଣଙ୍କର ଆକାଉଣ୍ଟ ନମ୍ବରଟା ଏଇ ଜାଗାରେ ଦେବା। ତାପରେ କ୍ଲେମ୍ ଟାଇପ୍, ଆପଣଙ୍କର ଯେତେବେଲେ ଏଇଟା କ୍ଲେମ୍ ହେଇଯିବା ସେତେବେଲେ ଲେଖବା। ତାପରେ ଆପଣ କେତେ ଟଙ୍କା ପାଇବେ, ତାପରେ କ୍ଲେମ୍ରେ ଲେଖାଯିବା। ତାପରେ ଅଛି ଦେଖୁନ୍ କ୍ଲେମ୍ ଡେଟ୍, ତାପରେ URN number, claim status, no claim ଲେଖୁଛେ। ଯେହେତୁ ଆମର ବୀମା ଇନ୍ସୁରାନ୍ସ କମ୍ପାନୀଟା ତାର ଡେଟ୍ଟା ମେନସନ୍ ନାଇଁ ହେବା ତାଲ୍, ତେଣୁ କରି ଆପଣକେ ନାଇଁ ଦେଖା। ଏଟା କେନ୍ ଟାଇମ୍ରେ ଆସବା ନା, ଯେନ୍ ଟାଇମ୍ରେ ଆଜ୍ଞା ଆପଣ ବୀମା ଇନ୍ସୁରାନ୍ସ ପଇସା ପାଇବାର 8 ଦିନ ଆଗରୁ ଏକା ଇ ଜାଗାରେ ଆପଣଙ୍କର କ୍ଲେମ୍ ଜାଗାରେ ଯେନ୍ଟା ତାର ଡେଟ୍ଟା ମେନସନ୍ ହେବା, ଆର୍ ଆପଣ କେତେ ଟଙ୍କା ପାଇବେ କେନ୍ ପ୍ଲଟ୍ରେ, ସେ ପ୍ଲଟ୍ ମାନେ ଆପଣମାନେ ଏନ୍ତା ସବୁ ଚେକ୍ କରିପାରବେ ଆଜ୍ଞା। ତ ଏଇଟା ଥିଲା ଆପଣମାନଙ୍କର ଛୋଟିଆ ଅପଡେଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆମର କମେଣ୍ଟ ସେକ୍ସନରେ ଜଣାବାଟା ନାଇଁ ଭୁଲବା ଆଜ୍ଞା। ଆର୍ ଅଧିକ ଜାନବା ଲାଗି ଚାହୁଁଛନ୍, ନିହାତି ଚ୍ୟାନେଲ୍ ସବସ୍କ୍ରାଇବ୍ କରି ରଖିଥନ୍, ଯେତେବେଲେ ଯେନ୍ ଅପଡେଟ୍ ଆସବା ଆମର ପ୍ରଣାମ ଚ୍ୟାନେଲ୍ରେ ଦେଖବା ଲାଗି ପାଇପାରବେ।